ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນີ້ເນາະ ມື້ນີ້ກໍແມ່ນຍາໃນວັນທີ 5 ເດືອນທັນວາ 2026 ນີ້ເນາະ. ບັນດາໃນລາຍການຂ່າວຄາວຕອນໃນ ດຽວດັ່ງຂ່າວງາວກ່ຽວກັບພີ່ນ້ອງ ຍ້ອນເບີຂອງສີຊຶກມານຕິກຕິງ ແລະ ປາງເສົາກິກຫຼານຂອງປະຕິມາຊົງຊຶງໃຕ້ ທັບຊຶກຊຶງໃຕ້ SSPP ອັນປັກໄວ້ໃນເສັ້ນທາງເມືອງກຶງ ນ້ຳລານໄຫຼຖອກຫຼາຍອອງຕີນີ້ເນາະ. ດຽວດັ່ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ເນາະ. ຍ້ອນເບີຂອງສີຊຶກມານທີ່ສັ່ງມິບຍານ ແລະ ອຳມາໄດ້ເປັນຕະປາງເສົາກິກຫຼານປະຕິມາຊົງຊຶງໃຕ້ SSPP SSA ນີ້ເນາະ ເຊິ່ງມີໄວ້ໃນເສັ້ນທາງລົງເມືອງກຶງ ນ້ຳລານ ອັນກາຍສູ່ຊຶງໃຕ້ປອດຈານ ແລະ ປອດຂອງນັ້ນ ໄດ້ຄ້າຍຖອຍອອກກ່ອນແລ້ວ ແລະ ຮູ້ຊວມຂ່າວໃນພື້ນທີ່ມີໄວ້ດັ່ງນີ້. ຍ້ອນທັບຊຶກມານທີ່ສັ່ງໃຫ້ປົດແປດຕະປາງເສົາ ອຳນັ້ນກິກຫຼານຂອງທັບຊຶກປະຕິມາຊົງຊຶງໃຕ້ ທັບຊຶກຊຶງໃຕ້ SSPP ເຊິ່ງມີໃນເສັ້ນທາງເມືອງກຶງ ນ້ຳລານນັ້ນ ໄດ້ຄ້າຍຖອຍອອກກວ່າເສຍຕາ ອຳເຈີວ່າຄ້າຍອອກກວ່າໃນພື້ນທີ່ທັງໝົດດັ່ງກ່າວນີ້ເນາະ. ໄດ້ເປັນກິກຫຼານອັນມີໃນເສັ້ນທາງລົງແລ້ວກໍໄດ້ປົດອອກກວ່າ 4-5 ວັນແລ້ວນີ້ເນາະ. ເໝືອນເຊິ່ງໜັງຜາຍຈ້ອມໃນວານເຊິ່ງໃດກໍຕຶກມີ ກໍຊຶກກໍຫານເຂົາຕົງໜຶ່ງຢູ່ເຊົາເໝືອນເກົ່າຢູ່ນີ້ເນາະ. ໄດ້ເກັບແປດກິກຫຼານອັນມີໃນເສັ້ນທາງນັ້ນກ້ວຍນີ້ເນາະ. ກິກຫຼານນັ້ນໄດ້ປົດອອກກ່ອນນັ້ນໄດ້ກໍໄດ້ມີຢູ່ໝອກສີ່ຫ້າກິກແນ່ນີ້ເນາະ. ປະຕິມາຊົງຊຶງໃຕ້ SSPP ໄດ້ຄ້າຍອອກປັນກິກຫຼານໃນເສັ້ນທາງເສ ອັນມີຈ້ອມວານເຈີຮິມຮອມໃນເສັ້ນທາງລົງນັ້ນໄດ້ກໍຕຶກປັກເສົາໄວ້ຢູ່ເໝືອນເກົ່າເສ ແລະ ລອງການອຸບເປີງເຂົາກໍຕຶກເຮັດສ້າງຢູ່ເໝືອນເກົ່າ ປຸງໝານກ້ວຍນີ້ເນາະ. ລອງອຸບເປີງເຂົາກໍເປີງໝານກ້ວຍເນາະ. ຕັ້ງເມື່ອກ່ອນ ແລະ ເມື່ອຫຼຽວໃນອຳແປກເປີງສັງ ກ້ວຍກະອຳມີໃນເສັ້ນທາງຫຼວງແລ້ວ ເຂົາຢູ່ໃນເສັ້ນທາງໃນກໍມີໝອກ 2 ປີປາຍກ້ວຍ. ຕໍ່ຫຼຽວໃນຝ່າຍຊຶກມານເຂົາວ່າ ບໍ່ອຳຖອຍອອກໃນເສັ້ນທາງ ຈຶ່ງເຕໄດ້ເປັນປາງຕຶກກັນໃນ ແລະ ເຂົາອຳເຄີຍເປັນປາງຕຶກເສໄດ້ຈັ່ງໄດ້ປົດປັນໃນເນາະ. ໃນຫຼາຍໆວັນປົນມາໃນ ກິກຫຼານກົດທັບ SSPP ເຊິ່ງມີໃນເສັ້ນທາງລົງເມືອງກຶງ ນ້ຳລານນັ້ນ ຍ້ອນຊຶກມານທີ່ສັ່ງໄດ້ປົດອອກເສ ອຳເຈີວ່າປົດອອກໃນໜ້າທີ່ກຸມກຳ ຖອຍອອກໃນໜ້າທີ່ກຸມກຳທັງໝົດ ອຳເຈີນີ້ເນາະ. ເປັນກິກຫຼານອັນມີຈ້ອມເສັ້ນທາງຫຼວງເຊິ່ງນັ້ນກ້ວຍນີ້ເນາະ. ພາຍຫຼັງຂອງຊຶກມານເຂົາທີ່ສັ່ງໃຫ້ເຂົາປົດອອກເຊິ່ງໃນກ້ວຍນີ້ເນາະ. ກ້ວຍກະເໝືອນເຊິ່ງໜັງອັນຕະປາງເສົາອັນຢູ່ຈ້ອມລອຍ ອຳນັ້ນກໍອັນຕົງໜຶ່ງຢູ່ຈ້ອມເຮືອນເຢ ໃນວານເຮືອນເຢຄົນເມືອງເຊິ່ງໃດກໍຕຶກມີຢູ່ນີ້ເນາະ. ໄດ້ຮູ້ວ່າພາຍຫຼັງຂອງສີຊຶກມານເຂົານີ້ເນາະ ໄດ້ອອກຂໍ້ທີ່ສັ່ງວ່າ ຕິກຈະໃຫ້ຈຸ້ມຊຶກຊາວເຄີ ອຳນັ້ນປະຕິມາຊົງຊຶງໃຕ້ຖອຍອອກ ຢ່ານໄກກັນຕັ້ງທາງຫຼວງນີ້ເນາະ 1 ເຮັງທັດນີ້ເນາະ ຮິມເສັ້ນທາງຫຼວງໃນ ສັງເຈີວ່າຕັ້ງຝ່າຍທັບຊຶກປະຕິມາຊົງຊຶງໃຕ້ອຳຍອມຖອຍອອກ ອຳນັ້ນຈຸ້ມຊຶກຊາວເຄີອຳຍອມຖອຍອອກ ຈຶ່ງພາຍຫຼັງຂອງສີຊຶກມານເຂົາ ໄດ້ຂັດໃຈກູລອກລາຍນີ້ເນາະ ເຕັກເຕັງກວ່າໃຫ້ປໍທັບຊຶກປະຕິມາຊົງຊຶງໃຕ້ບໍ່ໄດ້ຖອຍອອກກວ່ານີ້ເນາະ. ຂອງສີຊຶກມານໃນເມື່ອເດືອນທັນວາປົນມາໃນກໍຢາມໃຫ້ປົດອອກແປດກິກຫຼານກົດທັບ SSPP ນີ້ເນາະ ເຊິ່ງມີໃນເສັ້ນທາງຫຼວງລອກຈອກຈອກກູນີ້ເນາະ ອັນກາຍສູ່ເມືອງໃຕ້ປອດຈານ ແລະ ປອດຮອງນັ້ນຢູ່ນີ້ເນາະ. ທີ່ໃນພື້ນທີ່ເມືອງກຶງ ນ້ຳລານໃນ ມີທັບຊຶກມານ ທັບຊຶກປະຕິມາຊົງຊຶງໃຕ້ SSPP ແລະ ທັບຊຶກຂອງສີຂຶ້ນຊຶງໃຕ້ RCSS ເຂົາຕົງໜຶ່ງຢູ່ເຊົາໄວ້ເໝືອນກັນນີ້ເນາະ. ອັນນີ້ກໍເປັນຂ່າວງາວລອງຕົງໜຶ່ງດ້ານຝ່າຍປະຕິມາຊົງຊຶງໃຕ້ ທັບຊຶກຊຶງໃຕ້ SSPP ນີ້ເນາະ ວາຍເສ ທຸກຍາກຂອງສີຊຶກມານເຂົາ ເຕັກມິບຍານມາຫາວແຮງນີ້ເນາະ ກໍໄດ້ຖອນຊຶກອອກນີ້ເນາະ ປົດກິກຫຼານເຂົາອອກ ອັນຕັ້ງໄວ້ຈ້ອມເສັ້ນທາງຫຼວງເຊິ່ງນັ້ນນີ້ເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ຄົນເມືອງໂຮມຕຸມລັກຕໍ່ແລ່ນຢາເຂົ້າເມືອງໄທ ຖືກຕີຫຍັບສອງເກາະນີ້ເນາະ. ໃນວັນທີ 2 ເດືອນທັນວາໃນນີ້ເນາະ ເຈົ້າໜ້າທີ່ໄທຫຼາຍໆຝ່າຍຮ່ວມກັນເສແລະ ແຫ່ກິດກາອັນມີລອງທາງເທີມລຳໜຶ່ງ ທີ່ໃນເອີງວຽງຜາງຄຳ ຈະວຽງແມ່ສາຍ ເຈດອນກຽງຮາຍນັ້ນແຫຼະ ກົດທັດຕີຫຍັບໄດ້ແລ່ນຢາລັກຕໍ່ເຂົ້າເມືອງໄທໂດຍຜິດໝາຍມີອຳໄສຂອນ 650,000 ແລ່ນນີ້ເນາະ ນັບສ່ວນເປັນເງິນໄທຕົກແມ່ນຢູ່ 3 ລ້ານບາດ. ຕີຫຍັບໄດ້ປາຄົນຕໍ່ສົງສອງເກາະ ເປັນຄົນເມືອງໂຮມຕຸມນີ້ເນາະ. ຄົນຕໍ່ສົງ ແລະ ແລ່ນຢາອັນເຈົ້າໜ້າທີ່ໄທເຂົາຕີຫຍັບໄດ້ນັ້ນ ໄດ້ເຮັດສ້າງກວ່າຈຳນວນໝາຍມີຊຶ່ງເມືອງມີນີ້ເນາະ. ອັນນີ້ກໍເປັນຂ່າວງາວນີ້ເນາະ ທາງຝ່າຍຊຶກໄທເຂົາຕີຫຍັບໄດ້ຄົນຕໍ່ແລ່ນຢາລັກລອບເຂົ້າເມືອງໄທ ອຳຈອມປັກໝາຍເປິງໝາຍມີນີ້ເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບລອງຕໍ່ຢາຂ້າມແດນດິນອຳທັດອຳໄວ້ ຝ່າຍຊຶກໄທຢື້ຄົນຕໍ່ຢາຕາຍແທ້ງນີ້ເນາະ. ເມື່ອໃນວັນທີ 1 ເດືອນທັນວາປົນມາໃນນີ້ເນາະ ພາຍຫຼັງເຈົ້າໜ້າທີ່ຊຶກໄທອອກລຽບຢາມຈອມແດນດິນໃຕ້ໄທ ໃນພື້ນທີ່ເອີງເທີດໄທ ເຈວຽງແມ່ຟ້າຫຼວງ ເຈດອນກຽງຮາຍນີ້ເນາະ ທົ່ວພັນຄົນໝອກ 10 ເກາະເຖິງ 15 ເກາະ ປາດາງຖົງໄວ້ເສແລະ ເຕອານເຂົ້າກົດທັດ ກ້ວຍກາຄົນເຊິ່ງນັ້ນ ປຶດຢື້ສາຍຊຶກໄທຂອງອັນຕັ້ງ ແລະ ສອງຝ່າຍໄດ້ປຶດຢື້ກັນ ຫຶງໝອກ 10 ຫຶງເຂົ້າທາງໝອກ 10 ມິນິດໃນນີ້ເນາະ. ວາຍເສສຽງກອງເຢັນກວ່າຢານັ້ນ ພາຍຫຼັງຊຶກໄທໄດ້ເຂົ້າກົດທັດໃນພື້ນທີ່ນັ້ນເສແລະ ທົ່ວພັນຂັບໂຕຄົນຕໍ່ສົງຢາເມົາກຳສອງເກາະ ຕີຫຍັບໄດ້ຢາເມົາກຳ 2 ລ້ານເມັດນີ້ເນາະ. ດັ່ງນັ້ນ ຄືໜັງເກົ່າ ໃນວັນທີ 29 ເດືອນທັນວາ ປົນມາໃນກໍ ຊຶກໄທ ແລະ ກົ້ນຕໍ່ສອງຢາເມົາກຳ ໄດ້ປຶດຢື້ກັນທີ່ໃນພື້ນທີ່ເອິງມ່ອນປິນ ເຈເວງ ເມືອງຜາງ ສະດອນກຽງໃໝ່ ແຫ່ງຫຼາຍໆພື້ນທີ່ ແລະ ຝ່າຍກົ້ນຕໍ່ຢາສອງຢາເມົາກຳຕາຍແປດກໍ ແລະ ຝ່າຍຊຶກໄທຕີຍອບໄດ້ຢາມາ 1 ລ້ານເມັດແນວ ຕັ້ງຢາໄອ 4 ປາກກິໂລກຣາມນະຄະ. ອັນນີ້ກໍເປັນຂ່າວທາງຝ່າຍຊຶກໄທເຂົາ ປຶດຢື້ກັນຕັ້ງກົ້ນຕໍ່ຢານະຄະ. ຝ່າຍທາງກົ້ນຕໍ່ຢາໄດ້ຫຼຸດໄດ້ຫຼາຍໆກໍຢູ່ນະຄະເນາະ ປ້ອນນັບໂຮມກັນໄດ້ນະຄະ. ສືບສຽນເຮົາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງສົນໄຮ່ນາສ້າງເຕຫ້າມ ຍ້ອນບັນຫານ້ຳມັນຈາກນະຄະ. ໃນປີ 2024 2025 ໃນ ພິງຟ້າຫຼາສີແຫຼກຫຼາຍແຮງ ສິໄລເຮັດໃຫ້ນ້ຳຖ້ວມນອງ ນ້ຳນອງສາຍສົນໄຮ່ນາຄົນເມືອງໄດ້ຫຼາຍຕິລຸຊຸມ. ໃນປີ 2026 ໃນກໍອຳທາງອຳເທີມ ສິໄລຄົນເມືອງໄດ້ທົບບັນຫານ້ຳມັນຂາດ ບໍ່ວ່າເປັນເຊິ່ງໃດ ສືບກວ່າເຂົ້າທາງໜ້າໄດ້ກໍການຫາກິນລ້ຽງຕ້ອງຄົນເມືອງຕີເຕີຢາບແທງນະຄະ. ບໍ່ນ້ຳມັນຂາດສົນໄຮ່ນາ ເຊິ່ງໃດກໍເຕຜູກສ້ອມຢາບເຂົາ ເຕໃຊ້ແຮງຄົນເມືອງ ເໝືອນປານເມື່ອກູປອກນັ້ນແຕ່ອຳເປັນການຂະ ຍ້ອນວ່າປານເມື່ອໃດຕື່ນໄດ້ປຶງນ້ຳມັນຈາກນະຄະ. ໃນປີ 2024 ນັ້ນ ການຜູກສ້ອມຄົນເມືອງໄດ້ລຸຊຸມນັບຫົວຮຽງເອກາມັນໃນ ມີລອງຕັ້ງມັນຢູ່ສອງລອງ ໜຶ່ງກໍຍ້ອນເພດສະພາວະນ້ຳຖ້ວມ ສອງກໍຍ້ອນປາງຕຶກຊຶກເສີອຳຢ້ຽວອຳວາຍນະຄະ. ໃນເດືອນທັນວາ ປີ 2024 ນັ້ນ ຍ້ອນເປີລົມແລ້ງຫຼວງຢາກີ ພັດເຂົ້າເຖິງເມືອງໄດ້ປະຈານປອດອອກ ແລະ ຄົນເມືອງທົບເພ ລິນກົນນ້ຳນອງຖ້ວມບ້ານສົນນະຄະ. ປະດັງໜອງຫ້າຢາ ກາດລໍ ອຸ່ມເປົ້າ ປາງລອງ ທົ່ງໂປ່ງ ເມືອງນາຍ ລາງຄື ແລະ ດາຂີ້ເຫຼັກ ເມືອງສັດ ເມືອງຕົນ ເຈັມຈະແນ ເຮັດໃຫ້ສວນນາລູກກ້ອຍ ກົນປັງ ຕໍ່ເຖິງຍາມດຽວນະຄະ. ທຸກອັນຍານ້ຳຖ້ວມເຊິ່ງໃດກໍສັງເປັນຕີແຕ້ມກອງຍານ້ຳນອງ ທິບໂທແຮງ ແລະ ສວນນາກໍເຢັນເປັນອຸ່ງເປັນຊາຍ ແລະ ຍຸກຍັກກິ່ງໄມ້ຕົ້ນໄມ້ລົ້ມເຕັງ ປານໃສ່ອອງຕີຜູກສ້ອມເທົ່ານັ້ນແຫຼະ ເຖິງຕີຜູກເຕສ້ອມສັງກໍອຳໄດ້ນະຄະເນາະ. ປາຍເສລີຍານ້ຳຖ້ວມນ້ຳນອງຢາປາງຕຶກກໍເປັນອຳຖານໄວ້ນະຄະ. ເຈົ້າສວນເຈົ້ານາປາກັນປາຍສອນຕີລົດເພ ແລະ ການໄລ່ປ່ອຍແປດສວນໄຮ່ນາລຸຊຸມ ຕໍ່ເຖິງຫ້າມ ລູຫ້າມຕໍ່ເຖິງຍາມດຽວນີ້ຄະ. ຕີອັນຍາມີປາງຕຶກເຊິ່ງນັ້ນກໍຄົນເມືອງໄຫຼຍາຜ່ອນຢ່ອນມັນແທງນະຄະເນາະ. ຕ່າງກວ່າສວນໄຮ່ນາເຊິ່ງນັ້ນ ຄົນເມືອງກົງຍາເພໝາກແມງຢູ່ເສໆນະຄະ. ເມືອງໜັງສີປອກ ກອກເມ ໜອງຂຽວ ແລະ ດັ່ງຫຼາຍໆທີ່ ອັນຍາມີປາງຕຶກເຊິ່ງໃນຄົນເມືອງຕຶກໄດ້ຢູ່ຈອມລອງໂກເຮ ກອບຊຶກເຊິ່ງຕົງໜຶ່ງໃນປາງຕຶກເຊິ່ງນັ້ນ ຫາງກາງໝາກແມງໃສ່ກັນໄວ້ນະຄະ. ອັນຕຸ້ມເຕີຊ້ຳເປັນຄົນເມືອງອັນຫ່າງຮ້າຍສຸດ ເປັນພ້ອງປາງແຜນການຢາຊຶກ 1027 ດຽວໃນປີ 2023 ນັ້ນມານະຄະ. ຊຶກເຊິ່ງປຶດຢື້ກັນເຊິ່ງໃນອຳໄວ້ຂອບໄວ້ເປິງສັງເສ ແລະ ຕຶກຕໍ່ກັນຈອມຫິມສວນໄຮ່ນາ ແລະ ອອງຕີເຫດການຄົນເມືອງຈອມຕາຈອມຕາງກໍຄົນເມືອງກຸ່ມໃດໂກຊຶກໂກເສີ ຕາຊື້ເຄື່ອງໂຄເຈົ້າສອຍໃນໄຮ່ໃນສວນ ຕໍ່ຕ່າງສູ່ສວນໄຮ່ນາກໍຢາບໃນແລະ ເຈົ້າສວນກໍໜຶ່ງລັດນີ້ນະແນ. ເມື່ອໜັງຕາຊື້ດິນປຸຍ ຕາຊື້ເຊື້ອພັນຜູກສ້ອມເຊິ່ງໃນຢາບມາຄູ່ມື້ຄູ່ວັນ ໄວ້ຜູກຢາກໍອຳມີລອກກາດ ແລະ ຊຸມຢ້ຽວຊຸມແທງນະຄະ. ຈອມໜັງຈຸ້ມກ່ຽວຂ້ອງຝ່າຍຜູກສ້ອມໃນເມືອງໂຮມຕຸມມານນະເນາະ ລາມຄາດໄວ້ໄດ້ກໍໃນເມືອງໃຕ້ໃນ ການຜູກສ້ອມດູກວ່ານັບຫົວໝື່ນເອກະມັນ ເບິ່ງລົງເປັນການຜູກສ້ອມເຂົ້າ ແລະ ເຂົ້າກັບເຊິ່ງໃນຍ່ອມກວ່າເສ ກູປີປີໝອກ 50% ແນ່ນະຄະ. ຕໍ່ເຖິງໃນປີ 2025 ສຸດເສັງເຖິງປີ 2026 ຢາວເສຕະ ລອງກ້ຳແຖມແຫ້ງເອກ ຄົນເມືອງອຳມີຕື່ນລາງ ຕົງນາສວນໄຮ່ນາເຊິ່ງໃນອັນປ່ອຍຫ້າມ ເປິງໆ ມີທັງນຳວັນເມືອງຍຸງ ແລະ ອຳມີໝູ່ຫຼາຍຈຸ້ມຫຼາຍ ເກັບຂໍ້ມູນແຕ່ໆຕໍ່ໆເສ ຫາລອງກ້ຳໃຈປັນໃຫ້ຄົນເມືອງລົມໃຈນະຄະ. ບໍ່ທັງເມືອງສາຈຶ່ງໄດ້ປອດອອກໃນໃດກໍຢູ່ທີ່ຜູ້ກ້ອນປອກກ້ອນເອິງຕົກຕັກລາດວ່າ ເຕຮ້ອງເຈົ້າສວນເຈົ້ານາເສ ແລະ ລາດລອງນ້ຳມັນຈາກ ເຕຕ້ອງຖາມເຈົ້າສວນເຈົ້ານາເສ ເຕເຮັດໃຫ້ນ້ຳມັນຈາກກຸມທົນກັນຢູ່ ກ້ອຍກາເຕຕັດປັນເຊິ່ງຫືໃນໃດກໍດູໄລເປີດດ້ວຍກ່ອນ ຄົນເມືອງໃນພື້ນທີ່ລາດນີ້ນະແນ. ເມື່ອຫຼຽວປະທັງເມືອງຕົນເມືອງສາໄດ້ນ້ຳມັນໄປຂາດກວ່າຕັ້ງປຶກເສຕະ ກາຄັນປຸງຂຶ້ນ ລູກທີ່ 4 ເຮງ 5 ເຮງເປຍເສໄດ້ເປັນມາ 10,000 ປາຍ ເຊິ່ງໃນຫຼາຍຄົນເມືອງກິນໃສ່ ໃນປີ 2025 ໄດ້ນ້ຳຖ້ວມນ້ຳນອງເສ ນາຕຶກຫາລຸຊຸມໄວ້ ສັງນ້ຳມັນຢາບກວ່າທີ່ໄດ້ກໍໂກນນາຫ້າມແທງກວ່າຢາວໃນ ຄົນເມືອງສັດເມືອງໃຕ້ປອດອອກກ່ອນເຖິງລາດນີ້ນະແນ. ມີນ້ຳເປັດໃສ່ເຮົາຄະ ຕັ້ງຊາຍຂາວເຊິ່ງໃນກໍໄລ່ຈ້າງຫຼາຍເອກາກ່ອນເຂົາ ນ້ຳຖ້ວມຊິແລເປັນຫາດຊາຍແປດເສໝົດຄະ. ອັນນັ້ນເມື່ອປີກາຍກ້ວຍ ຕົງນາປໍອຳຫັນເຕມັນຢາວ ປໍເຊິ່ງນັ້ນການນາກໍຍ່ອມກວ່າຢາວນະຄະ. ແຕ່ເມື່ອວັນທີ 28 ເດືອນເຟບຣວາຣີ 2026 ມານັ້ນຊິແລ ອີຣານທັງອາເມລິກາ ມີລອງເປັນປາງຕຶກກັນຮາວແຮງ ແລະ ຕຸ້ມເຕີຕັ້ງລົມຟ້າ ອີຣານໃນເປັນແຫຼ່ງອອກນ້ຳມັນຈາກ ແລະ ຈັ່ງເຮັດໃຫ້ບັນຫາໃນໂຕເຖິງກຸງເມືອງເມືອງປາເສເມືອງໂຮມຕຸ້ມນະຄະ. ປະທັງເຈເວງນ້ຳຄຳຈຶ່ງໄດ້ປະທ້ອງກໍເຖິງທີ່ວ່ານ້ຳມັນຂາດເສຕະ ການ້ຳມັນຂຶ້ນ ແລະ ຄັນກຸນກໍຂຶ້ນຈ້ຳ. ຄັນກຸນຂຶ້ນໃນອຳຈະຍ້ອນຄັນນ້ຳມັນຂຶ້ນ ແລະ ຂຶ້ນກ້ວຍ ຍ້ອນເປີຊຶກເຈົ້າຄືເຈີນມີອຳນາດໃນພື້ນທີ່ ຂີນເກັບຂອນແຫ້ງ ແລະ ກຸນກໍ ຂຶ້ນຫຼາຍປຸ້ນ. ໃນປີ 2026 ໃນ ຊຶກອັນມີອຳນາດໃນນ້ຳຄຳຂຶ້ນກາຂ້ອນແທ່ງ 7% ໃນ ກຸ່ມເມືອງໃນພື້ນທີ່ລາດໃນນາງໃນ. ເບິ່ງແຕ່ມັນສັງວ່າຊື້ມາກຸ້ນແມ່ນເງິນ 100,000 ໃນ ຊຶ່ງໄລ່ປັນຂ້ອນ 100,000 ປາຍ 7 ແຮງໃນຄະ. ອັນເຫຼືອແຮງກໍຕາເຈົ້າໄຮ່ເຈົ້ານາແຕ່ກໍຄັນກຸ້ນທາດຖືລິນປຸຍ ອຳນາດມີວ່າຈານັ້ນຂະເຍົາະ ກຸ້ນນ້ຳຄຳກໍໜຶ່ງລາດໃນນາງໃນ. ກຸ້ນກູແຊນໃນກຳປະນຳຊຶກເຈົ້າເຄືອໃນນ້ຳຄຳເກັບຂ້ອນ 7%, ກຸ້ນບາງເຈີເກັບເຖິງ 15%. ດັ່ງນັ້ນແລະ ກາຕໍ່ຕ່າງກຸ້ນກໍກະ, ການ້ຳມັນກໍກະ, ກາຂ້ອນກໍກະ, ເຈົ້າໄຮ່ເຈົ້ານາຊ້ຳລາຍເງິນເຂົ້າເອຍອດເອແທ່ງ, ຄັນເງິນໄດ້ກໍຂຶ້ນກຸຕິ, ຕາເຈົ້າໄຮ່ເຈົ້ານາໄດ້ກໍເຮັດການເຂີນໄລ່ຂະເຍົາະເສຍແລະ ອຳໄດ້ເງິນຄືນໜັງມຸງມອງໄວ້ໃນຄະ. ປົດຕັ້ງວຽງຫົວໂປ່ງ ຊຶ່ງໄດ້ປົດຈັດໃນກໍຍາມດຽວໃນ ເລີເສກົ້ນເມືອງອຳຊ່າງເຮັດການຫາກິນລ້ຽງຕ້ອງຍາກ ກົ້ນເມືອງໃນພື້ນທີ່ໄດ້ໃຊ້ເງິນຕາກຳແຖມກົ້ນກວ່າການຊຶກ 10,000 ເຖິງ 30,000 ປຽຄູ່ເດືອນໃນຄະ. ເລີເສນັ້ນກາໃນຄະເນາະ ຕາກຳແຖມປີດຸສິດປະໂອ PNO ກໍໄດ້ປັນເງິນ 6 ເດືອນໜຶ່ງປອກ, ໜຶ່ງປອກ 10,000 ປຽແທ່ງ. ສັງເຈີວ່າໃຊ້ເງິນ ຫຼອກເງິນລັດວ່າເຕສົ່ງຝຶກການຊຶກໃນ ແລະ ເຮັດໃຫ້ຄົນປານກາງໃນພື້ນທີ່ໄປອອກເຮັດການຕ່າງທີ່ຕ່າງເມືອງທັງນຳໃນຄະ. ເອົາ ຄັນນີ້ກໍເປັນຂ່າວງາວໃນຄະເນາະ ກ່ຽວກັບເລື່ອງສວນໄຮ່ນາຈາງທີ່ຫ້າມໃນຄະ ຍ້ອນເປັນວ່າບັນຫານ້ຳມັນຈັກໃນຄະເນາະ. ເອົາ ກຳເດີນສະໄດກໍຍິນຊົມນັບຢອມກຸມມຸນເຖິງພີ່ນ້ອງຜູ້ກຳແຖມປັນແຮງຂອງທາງສຽງເອຟເຂົາ ຍິນຊົມນັບຢອມຍານຳເສ ຂ້າເຈົ້າກໍເດຍ ປະສົງຄະ.